ትረይም ወቅሮብ ነጋኩም ቴሌቪዝዮን ኤረትርያ ታብዕ ለሌኩም ሓይሳም ወሓይሳት መጣብላትና። አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድም ልኩም። አክባር ለአቀርብ እግልኩም መሐመድ ጅምዐ መሐመድ ዑመር አና። ካሰልፍ ለዐባይ። ትረይም ወቅሮብ ነጋኩም ቴሌቪዝዮን ኤረትርያ ታብዕ ለሌኩም ሓይሳም ወሓይሳት መጣብላትና። አሰላሙ ዐለይኩም። ምን እሊ እንዴ አትሌና እግል ዮም ምሴት ዱሉይ ለሀለ አክባር እንቀድም ልኩም። አክባር ለአቀርብ እግልኩም መሐመድ ጅምዐ መሐመድ ዑመር አና። ካሰልፍ ለዐባይ ርእሱ። እድንያይት አምዕል አጀኒት እብ ደረጀት ወጠን ዲብ መንደፈረ ተዐየደት። እት አርሐበት እብ ሰዳይት ምጅተማዕ ዲብ ዕያደት ለወልደ እማት ወስክ ሀለያ። እት አደርሰር መሻረከት ተዕሊም እግል አደቀቦት መድረሰት ዳክልየት ፈትሐት። ድወል ዐረብ ረኢስ ትራምፕ አልቁድስ ክም ዓሲመት እስራኤል ቀረሮቱ ሰቀያ። እስራኤል ዲብ ቀዛ ገለርያታት ሐማስ ደምር። ጃፓን ሲያሰት ድፋዕሃ እግል ትበድል ክምሰልቱ ሸርሕ ህሌት። 8 ዲሰምበር፣ እድንያይት አምዕል አጀኒት፣ ክሉ ጅንስ ዐቦት አጀኒት እብ መሻረከቶም ነአክድ እባ ትብል ሰቅራት፣ ሰብ ሰልጠት ሕኩመት፣ መስኡሊን መአሰሳት መነዘመት ምጅልስ ቅራን ወዲፕሎማሲይን ዲብ ሐድረዋ፣ ዮም 9 ዲሰምበር እብ ደረጀት ወጠን ዲብ መዲነት መንደፈራ ዘከረት። ዲባ አምዕል አጀኒት ለሸሬሕ፣ እብ አጀኒት ለትቀደመ በራምጃት ለተሌት ዓደት ወዚረት ዐመል ወራዐየት እጅትማዕየት አሰይደ ልኡል ገብረአብ፣ 8 ዲሰምበር አጀኒት ሳልሓም እንዴ ረቤና አተላላይ አጅያል እግል ልትአከድ ለገብእ ሄራር እግል ንቀይም ለተአትፋቅድ አምዕል ክምሰልተ እንዴ ሐበረት፣ ዓፍየት አጀኒት እግል አድመኖት ወመሻረከቶ አጀኒት ዲብ ዐግሎ ተዕሊም እግል ትደቀብ ለሰርገለ በራምጃት ለትትሐመድ ዐውቴ ክምሰል ትረከበት ምን አብርሀት። ወዚረት ልኡል እንዴ አትሌት፣ እብ መዓወነት ኩለን ለከስሰን ጀሃት ዲብ አጀኒት ለገብእ ናይ ዐቅል ወገሮብ ደረር ለሰብብ ዐዋዲ እግል ልሸነክ ገብእ ለሀለ ጅህድ፣ ዲብ አንሳት ደረር ሰብብ ለዐላ ክሽቦ ወህዳይ ሰነት አዳም ኢበጽሐ እግል ለአክትም ለልአትናይት ክምሰልቱ እንዴ ሐበረት፣ ክል ዓይለት እብ ፈዛዐት እግል ትክደም ተሐሰበት። ሓክም አቅሊም ግብለት አሰይድ ኤፍሬም ገብረክርስቶስ እብ ጀህቱ፣ አጀኒት ሕቁቆም እንዴ ተሐፈዘ፣ እብ አክላቅያት ወሰዋልፍ ምጅተመዖም እግል ልዕበው ወለለአትሐዝዮም እግል ልርከቦ ምህም ክምሰልቱ እንዴ ሐበራ፣ ምጅተመዕ እብ ዓመት ዋልዴን ህዬ እብ ፍንቱይ ጅህዶም መነዘመት ምጅልስ ቅራን ዩኒሴፍ እት ኤረትርያ ማዳም ሺያ አሲንድዋ እብ ጀህተ፣ ሕኩመት ኤረትርያ ዲብ ሰልፍ ሰኖታት ሕርየት ዲብ እትፋቅ ሕቁቅ አጀኒት ፈረሞተ ተአምርተ መትሐሳር ወመብደእ ሳብት ክምሰልቱ ሸርሐት። እድንያይት አምዕል አጀኒት 8 ዲሰምበር እብ ደረጀት ዐለም እግል 95ይት ኢነተ ወዲብ ዐድነ እግል 23ይት ኢነተ ትትዘከር ህሌት። ሰብ ምህነት ዓፍየት፣ ልጅነት ዓፍየት እም ወጅና፣ ክምሰልሁመ መስኡሊን እዳራት ደዋይሕ እበ ወደዉ ጅህድ ብዝሓት እማት ዲብ መራክዝ ዓፍየት ፍሑሳት ዋድያ ወዲቡ ልትፈረጃ ክምሰል ሀለ ሜዲካል ዳይሬክተር እስብዳልየት አፍዐበት ነርስ አስራት አሚን ሐበራ። መስኡሊን እዳራት ደዋይሕ ወአንፋር ልጃን ዓፍየት ለሐድረው እቱ እጅትማዕ ነርስ አስራት እግል ትዕልብ እት መራክዝ ዓፍየት ለወልደ ዐመሲ ለትትረአ ዐቦት ለትትሐመድ ክምሰልተ ዲብ ሸሬሕ፣ ዲብ ድዋራት ረዪም ላኪን አስክ እለ ሕሉል ለለአትሐዝዮ መጋድዕት ክምሰል ሀላ ሸርሐ። እት አቅሊም ቅብለት በሐር ቀያሕ መስኡል ዓፍየት ዓይለት አሰይድ ዘድንግል ገብረገርጊስ እብ ጀህቱ፣ ዐመሲ ዲብ መራክዝ ዓፍየት መርመራ እግል ሊደያ ወውላዳ አግሩዝ ህዬ ፍዲት እግል ልርከቦ ለገአ ጅህድ ለሔሰት ፍገሪት እግል ትትረከብ ምኑ፣ እብ ፍንቱይ ዲብ ድዋራት ረዪም ለህለው መስኡሊን እዳራት ደዋይሕ ዶሮም እግል አዚዶ ትፋና። መስኡሊን ዓፍየት ወሊድ ዲብ አቅሊም ቅብለት በሐር ቀያሕ አሰይድ ሙሴ ኑር ሕሴን ህዬ እብ ክሱስ መራዒት ቀደም ወሐቀ ውልደት፣ አሀምየት ቀደም ውልደት ለገብእ መርመራ ወለገብእ ተውዕያት ወሰዳይት ክምሰልሁመ ዲብ መደት ውልደት ዲብ እም ወእት ጅናሃ እግል ልጅረእ ለቀድር መሻክል እግል ሸነኮት እግል ልግበእ ለቡ ጅህድ እበ ከስስ ተውዴሕ ሀባ። ዐመሲ ዲብ መራክዝ ዓፍየት እግል ሊለደ ለገአ ተውዕያት ሰኒ ክምሰል ሄረረ ለሐበረ መመቅርሐ ሽቁል ምዴርየት አፍዐበት አሰይድ ደሰ ዘረሚካኤል፣ ዲብ ድዋራት ረዪምመ ሕድ ለሸቢህ ዐቦት እግል ልትሰጀል መስኡሊን እዳራት ደዋይሕ ወልጃን ደገጊት እብ መሰባል እግል ልክደሞ አትፋቀደ። እት አደርሰር ምዴርየት ፎርቶ ሳዋ እንዴ ትበኔት ክድመት ተህይብ ለህሌት መድረሰት ዳክልየት ለአትርፏ፣ እት ድዋራት ለዐለት ድህር መሻረከት ዲብ ዐግሎ ተዕሊም ዲብ አትሓያስ ተረት ለተአገዴ ክምሰል ህሌት ሐበራ። እተ ድዋራት ለህሌት መናበር ስብክ ወስግም ለአግደ መሻክል ጋብአት ክምሰል ዐለት ለሸርሐ ዕዱ ጣዕብያት ሕዱድ ተለንቴ ሐሰን ኢብራሂም፣ ለመጋድዕ ሕሉል እግል ልትባሰር እግሉ ወለመሻረከት እግል ትዕቤ ምን ድዋራት ሆሚብ፣ መሎቤር፣ ረብዳ፣ ፈደዳብ፣ ፈለሳብ ወብዕድ ድዋራት ፎርቶ ሳዋ ለመጽአው ደራሰ ለትከድም መድረሰት ዳክሌት ለአትርፎ እት አደርሰር ክምሰል ትከሰተ ሸርሐ። ለመድረሰት ዲብ ሰነት ድራሰት 2014 2015 እብ ደረሰ ሑዳን ወራታት ሐቆ ለአንበተት፣ እት ሰነት ድራሰት 2016 2017 ውዛረት ተዕሊም አህምየት እንዴ ፈሀመት እብ ደረጀት መድረሰት ዳክሌት ክምሰል ተአተላሌ ክምሰል ወዴት ተወድሐ። ሙዲር ናይላ መድረሰት ኡስታዝ መንሱር ዑስማን ዲብ ሀበየ ሐብሬ፣ ናይ አወላይት ወምግባይት ደረጀት ከደማት ተህይብ ክምሰል ህሌት፣ ደረሰ አሳስያይ ጠለባቶም ሰበት ልትወጀድ እግሎም እት መትከባት ናይላ ልትሀየብ ለሀለ ተዕሊም ፍገሪት ለርኡ ክምሰል ሀለው አፍሀመ። ሙደረሲን እብ ተረቶም ለድዋራት ለቡቱ ሪም እበ ኢከስስ ለምን ተንጃሆም ታርፋም ለዐለው አጀኒት እግል ለዐሩ ለገብእ እግሎም መትሐሳር ዲብ ለሐምዶ አጀኒት እብ ኩሉ መጃላት እግል ልትበነው እብ መሰባል ክምሰል ከድሞ አከደው። መድረሰት ዳክሌት ለአትሮፋ እት ሰነት እላ እብ ርቱብ በራምጅ ዐርዮም 29 አዋልድ አንሳት ለልትረከበ ዲቦም 232 ደረሳይ ጻብጠት ክምሰል ህሌት ወከደማት ኮምፒተር አቲ እተ ክምሰል ሀለ ወኪል ኢሬና ሐበረ። መድረሰት ዳክሌት ለአትርፎ እት ለባጽሐት ለህሌት ደረጀት እግል ትብጻሕ ቃዕደት መታብዐት ሕዱድ ውዛረት ተዕሊም፣ እዳረት ፎርቶ ሳዋ ወመዐስከር ሳዋ ተረት ዐባይ ክምሰል አግደው ላመ መቅርሐት አከደው። ስክርቴር ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ቅብለት በሐር ቀያሕ አሰይድ ሀይለ ተወልደብርሃን ዶር ሻብ ፋዝዕ ዲብ በርናምጅ ዐማር ለረከዘ ሰሚናር ዲብ ዮም 7 ዲሰምበር ዲብ መዲነት ባጽዕ እግል ሸባብ አሸቃል ሀበ። እተ መጽእ ክልኤ ሰነት ዲብ አቅሊም እግል ልሰርገል ኢቱን እበ ሰበት ለለሀላ በራምጃት ዐማር እብ ዓመት ሐርስ፣ ከደማት እጅትማዕየት ወብንየት ተሕትየት እብ ፍንቲት ለከስስ ተውዴሕ እንደ ሀበ አሰይድ ሀይሌ እግል ሰርገል ሸባባት እብ ምህነቶም ወአምሮም ዶሮም እግል አዚድ አትፋቀደ። እተ አቅሊም እብ አውለውየት እግል ልትመም ለወጅቦ በራምጃት ድሩስ ክምሰል ሀላ እንደ ሐበረ አሰይድ ሀይሌ፣ ሽዕየት ዐግምት፣ ዒን፣ ላባ፣ ገድገድ፣ ሸባሕ ወፎሮ ክምሰል ከምክም እንደ አከዳ፣ ሕኩመት ማሽነሪ እንደ አትፈረረት ክምሰል ሰርገለቱ ፍገሪት ህዬ እብ ፍዕል ትጥረ ክምሰል ህሌት አብርሀ። ሙሸርከት እብ ጀህቶም ዲብ ፈዓልየት ለሀላ ወዲበ መጽእ ወክድ ለልሰርገል በራምጃት አሳሱ እግል ዝያድ ዐቦት ለከረ ሰበት ቱ፣ እግል ዐውቴሁ ምኖም ለልጠለብ እግል ለአትምሞ ዱሉያም ክምሰልቶም አከደው። እት መርከዝ ተዕሊም ወተእሂል ላተ ሳዋ ፈዛዐት ዓፍየት ለልዓቤ ወደሐን አንፋር ለደርሶ ወለአደርሶ እግል አድምኖት ለአመመት ሳምን ዳፍዖት ሕማም ጥጋዕ ዲብ ዮም 8 ዲሰምበር አንበተት። እትሊ ሕማም ጥጋዕ እግል ንክራዕ ድዋርና ነአንድፍ እባ ትብል ስቅራት አስክ ዮም 14 ዲሰምበር ለልአተላሌ ወራታት ርያደት ወአትፋዝዖት ዓፍየት ለከምክም ሳምን ደረሰ መድረሰት ዋርሳይ ከአሎ ወመርከዝ ተእሂል ምህነት ለሻርኮ ዲብ ወራታት ርያደት ገብእ ክምሰል ሀለ ወኪል ኢሬና ሐበረ። እት መክሰቲለ በርናምጅ ቃይድ መርከዝ ተድሪብ ክድመት ወጠን ኮሎኔል ደበሳይ ግዴ ዲብ አስመዐ ክሊመት ለሀደፍ ለፈዛዐት እንዴ አስበቅካ ሕማም ጥጋዕ ራቀቦት ወሀወኖት ክምሰልቱ እንዴ ሐበረ፣ እብ ደረጀት ወጠን 80 ምን ምእት ዐውቴ ለልትረከብ እቱ ለሀላ፣ እብ ደረጀት መርከዝ ተድሪብ ክድመት ወጠን ህዬ ሕማም ጥጋዕ ሐን መራቀበት ታመት እግል ልእቴ ዲብ ደረጀት ዐለኖት ሕር ምን ጥጋዕ ብጾሕ ክምሰል ሀላ አከደ። ለበርናምጅ ለነዘመው ወለአትመቃርሐው እብ ጅህድ ትሩድ ለትረከበት ዐውቴ እግል ትትሐፈዝ ክል ነፈር ወደረሳይ እብ ሰብ መቅደረት ዓፍየት ለልትሀየቦም መምሬሕ ወሐብሬ እቡ እግል ሊጊስ፣ ዲብ ድዋሩ ለሀላ ጫጮት ለትከሬዕ አው ለትትፋሬ እቱ ሓጃት እግል ልታቤዕ ወልወርኬ፣ ናሙስያት እብ ዋጅብ እግል ልትነፈዕ ወአሻይርለ ሕማም ዶል ልርኤ ህዬ አጊድ ዲብ መአሰሰት ዓፍየት እግል ሊጊስ ፋነው። እት ሲያትል አሜሪካ ለነብሮ እምነት እተ ለትትበህል ሐሽም ለትከምከመው ኤሪትሪን ሸባባት ሰብ ምራድ ኖስ እግል እስብዳልያት ለትወዘዐ አላት ሕክምና እብ ሰዳይት በርዐው። ለዲብ ዮም 6 ዲሰምበር ለተህየበት ሰዳይት ዐረትት፣ አፍርሸት፣ አላት ፍሕስ ወብዕድ ክምሰል ሸምል ምን መክተብ መርከዚ መሕበር ወጠን ሸባባት ወደረሰ ኤሪትርያ ለአትረከበት ሐብሬ ተአፍህም። እሎም ኤሪትሪን ሸባባት ቀደም እላመ ሕድ ለሸብህ አላት ዲብ መርከዝ ዓፍየት ናድአም ክምሰል ዐለው ህዬ ልትዘከር። ሓይሳም ወሓይሳት መታብዐትነ ለእግሉ ትታበዕ ለዐልኩም አክባር ቱ፣ ሐቆ እለ ሐጫር መትዐደይት አክባር ካርጅ መታብዐትኩም እንሴ። ድወል ዐረብ ዲበ አፍገራይሁ ናይ ሕበር ሸሬሕ፣ እዳረት ርኢስ ትራምፕ እግል መዲነት አልቁዱስ ክም ዓሲመት እስራኤል ከብቴ ምን ሀበት ሰቃሁ ህለ። ድወል ዐረብ እሊ ሰቂቅ ለቀደመየ እብ ክሱስ ቀራር አሜሪካ ህድግ እግል ሊደያ ወናይ ሕበር ረድ ፍዕል እግል ለሀባ ዲብ ዮም 9 ዲሰምበር ዲብ መዲነት አልቃሂራ ዲብ በጋ እጅትማዕ ውዘራእ ካርጅየት ድወል ዐረብ ቱ። እስራኤል መዲነት አልቁድስ እብ ከማላ አው እብ ተማማ ዓሲመተ ክምሰልተ ትትቃረም እት ህሌት፣ እዳረት ፈለስጢን እብ መቃብሉ ክፋል ሙዳእ ጸሓይ መዲነት አልቁድስ ናይላ ትትአሰስ ደውለት ፈለስጢን ክምሰልታመ ህዬ ልትሸራሕ። አዜመ ምነ መንጠቀት እንዴ ይእንፈግር፣ ዴሽ እስራኤል ምን መንጠቀት ቀዛ እብ እትጃህ ምግባይ እስራኤል እግል ልትበጸሕ እንዴ ትበህላ ለተሐፈራ ወዐመልየት ብናሁ ለኢተማ ናይ ከርስ ምድር ገላርያ ክምሰል ደመረት አትአምረት። ለዲብ ዮም 10 ዲሰምበር ለትደመረ ገላርያ እግል ህጁም ዐስከርየት ለአማማ ክምሰል ዐላ ለሸርሐው ሰብ መዘ ምን እስራኤል፣ እሊ ናይ ሐረከት ሐማስ ክምሰልቱ እግል ለአክዶ ክምሰል ቀድረው ህዬ አትአምረው። ዴሽ እስራኤል እሊ ሸርሕ ለህይብ ለሀላ፣ እዳረት መንጠቀት ቀዛ ምን ሐማስ ዲብ እዳረት ፈለስጢን እግል ትትዐዴ ለተሐደደ እላ ወቀት ክምሰል ተመ ዲበ ልሸረሕ ለሀለ እዋን ቱ። ምናተ እዳረት ዋሽንግቶን እግል አልቁድስ ክምሰል ዓሲመት እስራኤል ከብቴ ምን ሀበት ዲበ መንጠቀት ለቀንጸ ቀጽበ ሸዐብ አስክ እለ ምንመ ይአትካረማ፣ ለዲብ ዮም 10 ዲሰምበር እግል ልግበእ ስቱት ለዐለ እሕትፋል መትዐዳይ እዳረት መንጠቀት ቀዛ ክምሰል ተዐናቀፋመ ልትሀደግ ህለ። ጃፓን ዲባ ሐልፋ 70 ሰነት ትተበዓ ወትተለያ ለዐለት ዲብ ድፋዕ ነፍሰ ሌጠ ለአተርገዘ ሲያሰት ዐስከርየት እንዴ ቀየረት፣ ዲብ ድዋረ ክሉቅ ለሀለ ፈርሀት ህጁም ቅብለት ኮርያ ክምሰል ምስምሰ እንዴ ወዴት፣ ናይ መሳፈት ረያም ሰዋሪክ እግል ትምለክ ትሸቄ ክምሰል ህሌት አትአመረት። ጃፓን እብ ሰልፍ ለትጠወራ ምን 10 ዲብ በር ለልትለከፍ ሰዋሪክ ክምሰልቱ ለሐበረ ወዚር ድፋዕ ኢሶኖሪ ኦኖዴራ፣ እሊ እግለ ዲብ በርአስ ቅብለት ኮርያ እግል ልግበእ ለቀድር ህጁማት ለባቱ መቅደረት ዐስከርየት እግል አደቀቦት ወጠወሮት ክምሰልቱ አትአመረ። ጃፓን እስክ እለ ዕንድቀቱ ለህሌት ሚሳይላት እስክ 300 ኪሎ ሜትር ሌጠ እግል ልትፌተት ለቀድር ክምሰልቱመ ልትሀደግ። ጃፓን እግል ተአትዮ ስትትት ለህሌት ለትጠወረ ሚሳይላት ወብዕድ ቴክኖሎጂ ዐስከርየት እብ ግዋሬሃ ላተን ቻይና፣ ግብለት ኮርያ ወቅብለት ኮርያ መዓረደት እግል ትሳድፋ ክምሰል ቀድርመ ልትፈረህ። ረኢስ ውዘራእ ሺንዞ አቤ እግላ ሐቆ ካልኣይ ሐርብ እዲነ ልሸቄ እበ ለጸንሐ ሲያሰት ዐስከርየት ዐዱ እግል ልበድል ለቀደመዩ ትልም እብ ምጅልስ ጃፓን ከብቴ ክምሰል ራክባ ወሐር ለዐድ ዲብ ዝቤ አስልሐት ወጠወሮት ቴክኖሎጂ ዐስከርየት እንዴ አቴት ናይ ሖል ሜዛንየት ዐስከርየተ ክምሰል አዜዳታመ ልትአመር ህለ። ሐይሳም ወሐይሳት መጣብዐትነ እግል ዮም ምሴት ዱሉይ ለዐለ አክባር ዴ ለተመ። ሰላመት ትትረኤ።